ໝູ່ບ້ານລັບແລ ທີ່ຫ່າງໄກຈາກຄວາມຈະເລີນ. ເປັນແບບນີ້ກິນແຊບ. ຫາກິນໝານແທ້ເວີຍ. ເຕີມບລູ ຈ້ວງ ອຸ້ຍ ປານິນ ປານິນ. ເອົາ ສະບາຍດີທຸກຄົນ ຕອນນີ້ເຮົາຢູ່ທີ່ປ່າອາເມຊອນຄືເກົ່າ ແຕ່ວ່າເຮົາໄປຫ້ວຍໃໝ່ເນາະ. ອັນນີ້ເປັນຫ້ວຍອີ່ຫຍັງບໍ່ຮູ້ ນ້ຳຂຸ່ນໆຂະໜາດ ເພາະວ່ານ້ຳຈະຮົ່ວໃໝ່ໆນີ້. ທີ່ປ່າອາເມຊອນກໍມີຫຼາຍຫ້ວຍຢູ່ເດ້ ບາງຢ່າງລົງຫ້ວຍອາເມຊອນ ລົງນ້ຳອາເມຊອນ. ອັນນີ້ ປາສະລາ ປາໄຫຼ ປາໄຫຼ. ໂອ້ ຫ້ວຍນີ້ຊິມີປາບໍ່ເນາະ? ມັນກາຍແລ້ວເວີຍຈັກ ແຕ່ວ່າບໍ່ທັນຮອດບໍ່? ມັນຂຶ້ນແຕ່ນ້ຳອາເມຊອນ ນ້ຳຂຸ່ນຂະໜາດ. ຫ້ວຍນີ້ເຮົາເຄີຍໄປແລ້ວເດ້ ປີກາຍ ໄປສາມຄົນ. ປີກາຍຫຼາຍປາ ປາຫຼາຍປີກາຍ ປີນີ້ນີ້ຍັງບໍ່ທັນຂຶ້ນ. ມື້ອື່ນນີ້ເຂົາໄປປ່າແປກນີ້ຫຼາຍ ມື້ອື່ນ ງຽບກິບ. ໜອງອາເມຊອນນີ້ ໜອງອາເມຊອນ. ທາງນັ້ນຈະເປັນໝູ່ບ້ານລຶກລັບ ໝູ່ບ້ານລຶກລັບ ໝູ່ບ້ານລັບແລ ທີ່ຫ່າງໄກຈາກຄວາມຈະເລີນ ເຂົາໃຊ້ຊີວິດແບບດັ້ງເດີມ ຊຶ່ງເຮົາກໍມາພົບມາພໍ້ໃນມື້ນີ້ ຖືວ່າບັນຍາກາດດີຫຼາຍ. ທາງຫຼັງກໍເປັນພູເຂົາ. ໂອ້ ທາງນີ້ເຂົາບໍ່ຕັດໄມ້ທຳລາຍປ່າເດ້ ເພາະວ່າເປັນປ່າອະນຸລັກ. ແຕ່ວ່າງົງທີ່ບໍ່ມີປ່ານີ້ນະ. ນີ້ເບິ່ງບັນຍາກາດ ໂອ້ ສຸດຍອດອີ່ຫຼີ. ລອບໆມີແຕ່ພູເຂົາທັງນັ້ນເລີຍ. ແລະ ທາງນີ້ກໍຈະເປັນລຳທານ ເໝາະກັບການໃຊ້ຊີວິດເລີຍ. ແຕ່ວ່າຕອນນີ້ນ້ຳຂຸ່ນ ໜ້າຈະໃຊ້ງານ ກິນນ້ຳບໍ່ໄດ້ ປະຊາຊົນກິນນ້ຳບໍ່ໄດ້ແລ້ວຕອນນີ້ນີ້ ເພາະນ້ຳຂຸ່ນ ຝົນຕົກໜັກບາງຢ່າງ. ມັນຄືບໍ່ມີປາເນາະ? ບໍ່ມີເລີຍ. ໂອ້ ງຽບກິບເລີຍ. ສົງໄສພວກຊາວບ້ານແຖວນີ້ກິນໝົດ ເພາະເຂົາກໍຈະບໍ່ມີອີ່ຫຍັງກິນນອກຈາກປາຫ້ວຍນ້ຳນີ້. ເອົາ ກັບແລ້ວບໍ່? ກັບ ບໍ່ມີປາ. ໄປ ກັບຊັ້ນ ໄປ ກັບ. ໜອງອາເມຊອນນີ້ບໍ່ມີປາ ປາບໍ່ທັນຂຶ້ນ. ປີກາຍນີ້ຫຼາຍແຖວນີ້. ແກວ່ງບາດດຽວນີ້ເປັນ 100 ໂຕ 200. ບໍ່ມີ. ນີ້ເຮົາກະຢູ່ທີ່ຫຍ້າພູຫົວໂລ້ນ. ເບິ່ງແຕ່ນີ້ກໍຄັກຢູ່ ໝູ່ບ້ານລັບແລນີ້ກໍໄດ້ ໝູ່ບ້ານລຶກລັບທີ່ຢູ່ໃນປ່າລຶກ. ແຕ່ວ່າຖ້າເຮົາໄປພຸ້ນໆ ໃກ້ໆນີ້ ມັນຈະມີຂີ້ແບ້ ຂີ້ງົວ ຂີ້ຄວາຍ ເພາະວ່າເຂົາລ້ຽງສັດ ເຂົາໃຊ້ຊີວິດແບບລ້ຽງສັດ ອາຊີບລ້ຽງສັດນະ ອາຊີບລ້ຽງສັດ ເຮັດໄຮ່ ເຮັດສວນ ອາຊີບຫຼັກຂອງພວກເຂົາ. ກໍເລີຍແບບ ຖ້າເຮົາໄປຫຼິ້ນໄປທ່ຽວກໍມັນຈະມີຂີ້ງົວຂີ້ຄວາຍແດ່ໜ້ອຍໜຶ່ງ. ເຂົາປ່ອຍນ້ຳແລ້ວເດ້ ມັນຍັງຂຶ້ນແຫຼະ. ເຍາະແຕ່ເລີຍ ເລີ່ມເຕີມບລູ ຈ້ວງ ອຸ້ຍ ປານິນ ປານິນ ປານິນຕ້ອງມາຄັບ ພີ່ນ້ອງຄັບ. ບາງຢ່າງນີ້ນ້ຳໄຫຼເດ້ ແຕ່ໜ້າຈະເຂົາປ່ອຍນ້ຳເຂື່ອນແຫຼະ ເຂົາປ່ອຍນ້ຳເຂື່ອນແຫຼະ. ນີ້ຄືບໍ່ມີປາເນາະ. ປີນັ້ນຂ້ອຍຕຶກເບັດແຖວນັ້ນນະ ຖືກນີ້ ແຖວນີ້ນີ້ ແຖວໄມ້ຈຸ່ມຫຸ່ມ ຈຸ່ມຫຸ່ມນີ້. ງຽບກິບ ໄປ. ໂອ້ຍ ໂຢ ວັນນີ້ຫາປາທັງວັນເລີຍ ເລາະປ່າອາເມຊອນທັງວັນ. ຕອນນີ້ເຮົາກໍເລາະໄປເລື້ອຍໆນະ. ເອົາແຂວງໄປຄັບ. ອີ ໄດ້ ໂອ້ ບໍ່ແມ່ນ. ເລິກວິດຫົວ ບໍ່ວ່າວິດຫົວ ບໍ່ວິດດອກ. ນ້ຳເລີ່ມຂຶ້ນແລ້ວ ເຂົາປ່ອຍເຂື່ອນ ເຂົາປ່ອຍນ້ຳຫັ້ນນະ. ບໍ່ມີເລີຍ ງຽບກິບ. ມາເບິ່ງມຸມນີ້ອີກ. ໂອ້ ມຸມນີ້ກໍຄັກຢູ່ ປ່າລຶກລັບ ໝູ່ບ້ານລຶກລັບ ໝູ່ບ້ານລັບແລ. ເຂົາຢູ່ກາງພູເຂົາເລີຍ. ແກງອີກໜຶ່ງບາດ. ປາບໍ່ຂຶ້ນນະ ປາບໍ່ທັນຂຶ້ນ. ຈັກໜ້ອຍກໍຝົນມາອີກ. ນີ້ໆໆ ບ່ອນນີ້ເຈີມັນ. ໂອ້ ໄດ້ແລ້ວ ໄດ້ແລ້ວໂຕໜຶ່ງ. ນີ້ ໂຕໜຶ່ງ ໂຕໜຶ່ງ. ສາມສາຊິໄດ້ ໄມ່ໃຊ່ງ່າຍໆ ໄມ່ໃຊ່ງ່າຍໆນະທ່ານຜູ້ຊົມ. ສອງ ກາກັບເປືອເລີຍ ປາແກ້ວ. ນີ້ເປັນພະໄລ ກັນຈາກໄຫນລະ? ແກ້ວ ບໍ່ເວັ້ນ ບໍ່ເວັ້ນ. ບາດສະອອນປານິນຫັ້ນເດ້. ຕອນກາງຄືນໄປມຸດ ໄປມຸດຕອນກາງຄືນ ດຳນ້ຳ ຍິງປາ. ໄປ ກັບກັນ ກັບກັນເລີຍ. ບໍ່ມີແລ້ວ ບໍ່ມີປາແລ້ວ. ໂອ້ ເຮົາເຈີເຮືອນະຄັບທ່ານຜູ້ຊົມ. ນີ້ເຮືອ ລ່ອງລອຍໄປກັບເຮືອ. ນັ້ນໃຄອະ? ເກັບດອກ ເກັບດອກ ອັນນີ້ ກິນແຈ່ວ ຈ້ຳແຈ່ວປາແດກ. ຍັງບໍ່ທັນມີໝາກ ເຂົາກິນໝາກ ກິນໝາກເດ້. ເກັບຕິ ເກັບແບບນີ້ກິນແຊບ. ຫາກິນໝານແທ້ເວີຍ. ກິນໄດ້ບໍ່? ແຊບ. ເນົ່າແລ້ວດອກຈ້າ. ແຈ່ວປາແດກ ເອຍ ດອກເອຍ ນີ້ປັນຈາດອກເອີຍ ກະເນາະ. ແຈ່ວປາແດກແຊບເດ້. ດອກອີ່ສັງ? ຜັກກັນຈອງ ຜັກກັນຈອງ. ຜັກກັນຈອງ ມັນມີຈອງເດ້. ທຸກຄົນ ຕອນນີ້ເຮົາໃຊ້ຊີວິດທີ່ປ່າອາເມຊອນກໍຫຼາຍມື້ຫຼາຍວັນແລ້ວ ຫາກິນ. ນີ້ ເຮົາໄປລົງປ່າ ເຂົາກໍມີ ໜ້າຈະເປັນພວກທີ່ບໍ່ໃຊ້ເຄື່ອງນະ ພວກມະນຸດ ອີ່ຫຍັງວະ ມະນຸດຄົນສີດຳໆ ຄືເຄີຍເຫັນໃນສາລະຄະດີຫັ້ນແຫຼະ. ຄົນໜ້າຈະເປັນແບບນັ້ນ ເຂົາໃຊ້ຊີວິດ ແຕ່ຢູ່ນີ້ເຂົາໃຊ້ຊີວິດ ເຂົາໃຊ້ມຸງສັງກະສີເດ້ ບໍ່ແມ່ນເຂົາຢູ່ຕາມເປິງ ໜ້າຈະເປັນຄົນແບບນັ້ນແຫຼະ. ເຮົາກໍບໍ່ກ້າໄປກ້າວໄກ ດຽວເຂົາຈະເອົາທະນູຍິງເອົາ ເຮົາຈະເອົາ ເອີຍ ເຮົາຈະຢູ່ແບບຫ່າງໆຈາກຄົນແບບນັ້ນນະ ເຮົາກົວເຂົາຈະເອົາທະນູໄປຍິງ. ອັນນີ້ກໍຫຼັກຂອງກິນຂອງເຂົາແຫຼະ ແຕ່ພວກເພິ່ນບໍ່ກິນຫຍ້າເດ້ ພວກເພິ່ນກິນເນື້ອ ເພິ່ນລ່າເນື້ອ ໜ້າຈະປະມານນັ້ນເນາະ ເຮົາກໍບໍ່ຮູ້. ຫາກິນ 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 ເບິ່ງຊົງແລ້ວງຽບກິບ ຄືບໍ່ມີພວກຄົນອາໄສເລີຍ. ແຕ່ວ່າຕອນມາທຳອິດນີ້ມີຢູ່ເດ້ຄົນ ພວກມະນຸດຜິວດຳ ເອີ ມະນຸດຜິວດຳ ແມ່ນລະ ມະນຸດຜິວດຳທີ່ອາໄສຢູ່ນີ້. ດົນໆເທື່ອໜຶ່ງເຂົາຈະມາອາໄສ ມາສຳຜັດໂລກພາຍນອກ ເຂົາຈະຢູ່ໂລກພາຍໃນ. ຕອນນີ້ນີ້ມີແຕ່ຂັງໄວ້ ເພາະວ່າຝົນຈະຕົກເດ້ ເຂົາຢ້ານຝົນ ລະດູຝົນນີ້. ອ້າວ ຄົນນີ້ຄືອອກໄດ້ ນີ້ເອງ. ເອີ ເຂົາໃຊ້ຊີວິດແບບເຮັດໄຮ່ເຮັດສວນນີ້ ອາຊີບຫຼັກໆກໍຄືລ່າເນື້ອ ລ່າສັດເປັນອາຫານ. ຊຶ່ງຜັກພວກນີ້ເພິ່ນກໍບໍ່ກິນດອກ ເຮົາຈະກິນ ເຮົາກິນຜັກກິນຫຍ້າເຮົານີ້. ພໍແລ້ວນະ. ນີ້ ຕອນນີ້ເຮົາກໍໄດ້ຂອງກິນມາແລ້ວນີ້ ເຮົາບໍ່ໄດ້ປາ ແຕ່ເຮົາໄດ້ຜັກຫຍ້າ ໂອເຄຢູ່ໄດ໋. ຫາກິນທີ່ປ່າອາເມຊອນນີ້ຫາຍາກ ກໍບໍ່ຍາກໄດ໋ ເຮົາກໍໄດ້ຢູ່. ໄປ ໄປກັນຕໍ່ ໄປກັນຕໍ່. ນີ້ ເຮົາຝາກລົດໄປທີ່ບ້ານ ໝູ່ບ້ານ ອີກໝູ່ບ້ານໜຶ່ງ ອັນນີ້ນີ້ ໝູ່ບ້ານໜຶ່ງໄປຝາກເບື້ອງນັ້ນ ເພາະວ່າເຂົາຈະເຮັດຊາຍແດນກັບນ້ຳນີ້ແຫຼະ ເຂົາແບ່ງພື້ນທີ່ ເຂົາແບ່ງທີ່ ແຕ່ວ່າໝູ່ບ້ານນີ້ນີ້ຈະມີສອງສາມຫຼັງ ບໍ່ຫຼາຍ. ດຽວເຮົາກໍຈະກັບແລ້ວ. ເຮົາກໍເອົາລົດບ່າວພຸດຫາຄວາຍນີ້ແຫຼະ. ຂີ່ຈອດໄດ້ນະ ອັນເຈັບປາຍ ອັນເຈັບເນັ້ນ ເຈັບຣາງກູ. ກາຢູ່ດຶກ ເອີ ດຶກຈະນີ້ມາ ຊຶ່ງເຮົາພູດພາສາພວກເຂົາໄດ້ນະຕອນນັ້ນ ເຂົາຖາມວ່າໄດ້ປາບໍ່ ຖາມ ເຮົາກໍຕອບວ່າບໍ່ ເຮົາກໍໄດ້ຜັກອັນນີ້ ນີ້ບໍ່ນີ້ ໄປຈັກຄາວນີ້. ໄປບໍ່? ໄປເກັບໝາກນັດ ໝາກກ້ວຍ ໝາກນັດ. ໄປ ຕອນນີ້ເຮົາກໍຂຶ້ນພູຂຶ້ນຜາແລ້ວ ໄປຮູ້ເລີຍ ລຶກເລີຍ. ອັນຕະລາຍມາກໆເລີຍຄັບພີ່ນ້ອງ. ເຮຍ ອີສ ຈັກມື້ແລ້ວເຮົາສັກນີ້ 10 ກວ່າມື້ 10 ເກືອບເດືອນ ເດືອນແລ້ວເດ້ ແຕ່ວັນທີ 7 7 ບໍ່ 10 ປາຍບໍ່ 11 ບໍ່ຈັກ ລືມແລ້ວ. ໄປ ເມືອ. ແຕ່ເຮົາສັກກະ 10 ປາຍວັນ 15 16 ວັນ ຝົນຈຶ່ງຕົກ. ວານມື້ຊືນນີ້ ຈັກໜ້ອຍນີ້ ມື້ອື່ນມື້ຮືນີ້ມັນກະຢຸດອີກ. ອັນນີ້ກະເຈີພາຍຸຊື່ໆ ພາຍຸຫົວກຸດ ຫົວກຣຸດ ຫົວກຣຸດ ພາຍຸແຕ່ຫວຽດນາມ. ຄັນພາຍຸແຕ່ຫວຽດນາມນີ້ຮອດເຮົາ ແຕ່ໄທມາພີ້ບໍ່ຮອດ. ນີ້ ອັນນີ້ກະໝາກ ໝາກທີ່ກິນໄດ້ນະທ່ານຜູ້ຊົມ. ແຊບ ອະລ່ອຍ. ມັນຈະອອກລົດຊາດຂົມໆ. ຜັດພາດເນາະພີ່ນ້ອງ. ຮະ? ຜັດພາດ. ຄືປ່າອາເມຊອນນີ້ ໝາກໄມ້ຫຼາຍໆຊະນິດ. ແຕ່ຖ້າຄົນໄມ່ຮູ້ກໍຄິດວ່າກິນໄມ່ໄດ້ນະ ເພາະວ່າມັນຂົມ ຂົມແນ່ ມັນອອກລົດຊາດອະໄລຍັງໄງກໍໄມ່ຮູ້ ແຕ່ຊອບກິນນະ ເນີ້ຍ.